མཉམ་པོ་སྐྱུ་རུམ་ཡང་ན་སྤགས་ལ་ཐུག་པ་ངམ་ཐུག་ཀ་བོ་སྲན་མ་དང་ཆུར་པའི་ཤ་ཙོགས་བཏབ་སྟེ་འཐུང་སྲོལ་ཡོད་དེ་ཨིན་ནོག། ཐུག་པ་ངམ་ཐུག་མན་པའང་ཞོ་ཀ་ར་ཟ་ཐུག་དང་མཉམ་པོའང་འདོན་སྲོལ་འདུག། ཞིབ་ར་དང་ངམ་ཐུག་ནི་ཁ་ཞིམ་པོ་དང་མཉམ་པོ་མཉམ་པོ་ལུས་ལའང་ཐིག་མེད་ས་མེད་ཕན་ན་ནོག། ཞིབ་ར་མན་པའང་ཕྱི་ནང་ལ་ད་གི་ཁམ་བི་རང་ཕུལ་སྲོལ་ཡོད་དེ་ཨིན་ནོག། ཐུག་པ་ངམ་ཐུག་ནི་ལུས་ལ་འཚོ་བཅུད་དང་དྲོད་སྤེལ་བའི་སྟོབས་ཟས་ཤིག་ཨིན། ངམ་ཕེ་མང་སྟེའང་ལས་ལ་མེ་འདོན་ཐངས་ཤིག་ཨིན། ཇ་ཆང་ཏ་ར་ཆུར་ཀུ་འུ་ཐུག་ན་ཆུའ་ཞིབ་ར་རུས་ཏེ་ཚོད་མ་ལ་ཕུག་ཞོ་ཞབས་ཆེན་ཀུན་ལ་སྐྱུ་རུམས་ཡང་ན་སྤགས་བཅོས་ཏེ་འདོན་སྲོལ་ཡོད། ལགས་སེ་འདོན་ཐངས་ཟེར་ན་སྔ་ཐོག་ཏེ་ནེ་ང་ཏེ་ད་ང་ཏང་སྔ་ཐོག་ཕྱི་ནང་ལ་ལེ་ཏེ་ནེ་ཐུག་གོ་ག་ཐུག་གི་ཁོ་ལག་ནང་ཏེ་ནེ་ཡང་ངམ་ཐུག་རུ་ཁོ་ཚེ་སི་ཁྲིམས་ཡོང་ཚུལ་ནེ་ངམ་ཐུག་དང་ཁོ་ལག་ཟ་ཅེས་པོ་མ་ནེ་མ་ཁོ་རང་རྒྱས་པ་ནང་བདེ་མོ་ཡོང་ཚུལ་ཐུག་པའི་ནང་ཏེ་ནེ་མ་ནེ་སྲན་མ་ཆུར་པེ་ཏེ་མང་པོ་ཞིག་བཏབ་སྟེ་ཏེ་ནེ་ཁོ་ཅོ་ནོག་ལེ་ཟུག་ང་ཏང་ངམ་ཐུག་ཅོས་ཏེ་ཏེ་ནེ་ཁོ་ལག་ནང་མཉམ་པོ་ཟ་ཅེན་ཡ་ལེ། སྐབས་སྐབས་ལ་དོན་གྱི་ཁམ་བི་རང་སྔ་ཐོག་གི་ཕྱི་ནང་ལ་ཕུལ་སྲོལ་ཡོད། བག་ཕྱེ་ཏ་གི་རིགས་མང་པོ་ཞིག་ཡང་དེ་མཉམ་པོ་ཆུ་ཏ་གི་ཐུག་པ་ཏྲ་པུ་བག་ཙ་མར་ཁུ་ཙོགས་མང་པོ་ཞིག་ཅོས་ཏེ་འདོན་འདུག། ཏང་ངི་བག་ཕྱེ་དོན་ཅིར་ཅོ་ནོག། དོན་ཅིར་ལ་སྣ་མང་པོ་ཡོད་དེ་ནོག། ང་ཏང་སྐྱུར་ཅུག་ཟེར་ནི་ཡོད་ཀྱག། ཏེ་ན་ཙོགས་ལ་ང་ཏང་བུས་ཀུ་རུག་ཟེར་ནི་ཡོད་ཀྱག། ཏེ་ན་ཙོགས་ལ་ང་ཏང་ཏ་གི་སྲབ་མོ་ཨིན་ནོག། ཏ་གི་ཁྲལ་ཀྲག་ཨིན་ནོག། ཏེ་ན་ཙོགས་ལ་རྩབ་སྐུ་རུག་རྩབ་སྐུ་རུག་ཟེར་ཁན་བོ་ཐིག་མེད་ས་མེད་དེ་ཏེ་ནེ་མ་ནེ་ཡང་ནུས་པ་རྒྱལ་ལ་དང་ཏེ་ནེ་ལུས་ལ་ཕན་པོ་ཨིན་ནོག། ཡ་ལེ་ཏེ་ན་ཙོགས་ལ་ང་ཏང་པུ་ལི་ཟེར་ཅིག་དང་ཆུང་ངུན་ཅོ་འ་ནོག། ཆུང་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 ཅོ་འ་ནོག། ཡ་ལེ་ཏེ་ན་ཙོགས་ལ་བག་ཕྱེ་ང་ཏང་ལོ་གསར་གུན་ཟ་ནེ་ཁུ་ར་མཛད་ད་ནོག། ཏེ་གུན་མ་ནེ་ཐུན་མོང་མ་ཡིན་པའི་ང་ཏང་ལ་དྭགས་སི་ཏེ་ནེ་ཟས་འདོན་ཐངས་བཅུད་ཅན་འགྲིག་ཨིན་ཀྱག། ཡ་ད་ཚེ་འོག་སིང་གི་ཁུར་ན་ད། ཨོ་ངས་ཀྱང་ནི། ཚད་པ་སོང་ཚེ་ན་ལ་ཅོ། ཨོ་ནོ་ན། ཡ་དག་ས་ཀྱང་ནི། ཡ་དེ་ནི་ཅང་ཚེ་ན། ཡ་ད་རྒྱལ་ལེ། ཡ། ཡང་སེ་རྒྱལ། སྔོན་མ་ཆང་ཡང་ན་སྐྱེམས་ངལ་ཆད་སེལ་བའི་ལས་རོགས་ཁུར་རོགས་ཅིག་གང་རྩི་རུག། ལས་བར་ཆོད་ད་ནང་ལས་མི་གུན་དཀྱིལ་འཁོར་ཏེ་ཞིབ་ཅིག་ཙོབ་བཏབས་ཏེ་སྐྱེམས་འདོན་སྲོལ་འདུག། ཏེ་བས་ལྟོགས་སྐོམ་གཉིས་ཀ་སེལ་འདུག། ཨིན་ནའང་ཚོད་ན་ཐལ་ཏེ་འདོན་ན་ལས་ལ་གོད་ཀ་དང་ཅུ་ཆུགས་སང་ཆ་རོག། ལ་དྭགས་པ་ལོ་སྟོང་ལྷག་ཙམ་རང་མགོ་རང་ངི་ཐོན་ཨིན། ལས་རོགས་ཁུར་རོགས་ཅོ་ཨིན། མི་ཚེ་ཞི་བདེ་དང་མཉམ་པོ་ཕུད་ཨིན་ཡོངས་ཏེ་ཨིན་ནོག། ད་ཨ་མ་ལེ་དོན་རྩར་སྐོལ་བའི་ཚིར་ཀ་ཞིག་གཟིགས་ན། པ་བ་ནི་ལ་དྭགས་པའི་ཐུན་མོང་མ་ཡིན་པའི་སྟོབས་ཟས་བཅུད་ཅན་ཞིག་ཨིན། པ་བ་ཡོད་ཅེས་སི་རྒྱུ་ཆ་ནི་ཕེ་ཡོད་ཅེས་ཨིན། ང་ཏིའི་འདོན་ཐང་གུན་ནི་ནང་ང་ཐུན་མོང་མ་ཡིན་པ་ཞིག་ཏེ་ནེ་བཏབ་ཅེས་སི་དང་དེ་རིང་ཏེ་ནེ་ཟོག་ཏེ་ནེ་ང་ཏང་མ་ས་ལ་མ་ཉུང་ངུན་ཏེ་ནེ་བེད་སྤྱོད་ཅོ་ནོག། སྔན་མ་ནེ་ཏེ་ནེ་ཅ་སྒ་ནང་ཏེ་ནེ་ཕ་རུལ་ལུས་མ་ནེ་ཏེའང་ཏེ་ནེ་ས་བུད་ཉེ་ན་ལེ། ཏེའོ་མ་ནེ་ཐག་སྟེ་མ་ནེ་ཐང་ཅེས་མ་ནེ་ཏེའོ་སྐྱོད་པ་སང་ཕོག་ཅེས་ལ་མ་ཏེ་ནེ་ལུས་ལ་ཕན་པོ་དང་ཏེའོ་ཡོད་རང་བཞིན་ནི་སྤེ་ར་ཡིན་ནོག་ལེ། ཏེ་ནེ་ང་ཏང་པ་བ་དོ་ན་པ་བ་གུན་ནི་ན་མ་ནེ་སྣ་མང་པོ་ཧྲེ་ཡ་མཛད་ད་ནོག། ཀ་རེ་ཧྲེ་ཡ་ནོག། ནག་ཧྲན་ཧྲེ་ཡ་ནོག། ཡ་ལེ་ཏེ་ན་ཙོགས་ལ་གྲོ་ཧྲེ་ཡ་ནོག། ཡ་ནས་ཧྲེ་ཡ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་ཨི་ཇུ་སྲན་མ་ཧྲེ་ཡ་ནོག། ཏེ་སྐྱོད་དོ་ས་ཏེ་ན་སོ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 ་ཉེ་རང་ལེ་སྟོབས་ཡོད་པ་སང་ལུས་ལ་མ་ཕན་པོ་བཟང་ཏེ་ནེ་ཐིག་མེད་ས་མེད་དེ་ཏེ་ནེ་ཕན་ཐོགས་ཅིག་ཡོད་དེ་ནོག། ཡོན་ཏན་ཅིག་ཡོད་དེ་ནོག་བསམ་མ། ཡོ་ཅེས་ལ་པ་བ་ཡོས་ཏེ་ཏེ་བོ་སྤགས་ལ་ཏ་ར་ཞོ་འོ་མ་ཟ་ཐུག་ཚོད་ཐུག་དང་ཐུར་ཙོང་ཆུ་མར་ཙོགས་དང་ཉམ་པོ་འདོན་དུག། ཡོ་ཅེས་སི་ནང་ང་བཅུད་ཅན་འབྲུ་རིགས་སྣ་ཚོགས་ཤིག་བསྲེས་ཏེ་ཅོ་ནོག། སྤེར་ན་གྲོ་ནས་སྲན་མ་ནག་སྲན་ཀ་རེས་ཙོགས་གུན་ཨིན། འི་འབྲུ་སྣ་ཚང་ཀ་ལ་རང་རང་རང་ང་སྟོབས་ཤུགས་སྐྱེད་ཅེས་སི་ཁྱུད་དང་ནུས་པ་ཡོད། པ་བ་སྤགས་ནི་དང་ཐུར་ཟ་ཐུག་ཚོད་ཐུག་ལ་ཕོགས་སི་སྐྱུ་རུམ་ཏ་ར་ཞོ་མར་ཚ་ཆུ་འོ་མ་ཙོང་ཆུ་འུ་སུ་དང་ཙོང་ལོབ་བརྡུངས་ཏེ་ཐང་ངེ་ལ་སྤགས་ཏེའང་འདོན་སྲོལ་ཡོད། གྲང་ཐུར། གྲང་ཐུར་ནི་དམིགས་བསལ་ལི་སྐྱུ་རུམ་སྟོབས་ཟས་ཅན་ཞིག་ཨིན། ཧྲོ་ལོ་ཉེའུ་ཏྲ་ཡད་ཤང་ཤོ་ཡང་ཞིང་ཚོད་ཀུན་བཙོས་ཏེ་ཏ་ར་ཞོའི་ནང་ང་བསྲེས་ཏེ་བཟོ་སྲོལ་ཡོད། ལ་དྭགས་སི་འདོན་ཐང་སྐད་གྲགས་ཅན་ཅིག་ཅིག་ནི་པག་ཚ་མར་ཁུ་ཨིན། པག་ཚ་མར་ཁུ་ནི་ཆུ་ཞིབ་ལ་བོ་མར་ཁག་ལ་ཁ་ར་བཏང་སྟེ་པག་པའི་རིལ་རིལ་ཅོས་ཏེ་ཅོ་ནོག། ང་ལ་ཞུ་ཁན་ཙོགས་ལ་སྔོན་མ་སྦྲུལ་ལ་བཅོས་པའི་སྐྱེམས་ནི་ངལ་ཆད་ལྟོགས་སྐོམ་སེལ་བའི་སྐྱེམས་ཆུ་ཞིག་ཨིན། འི་སྐྱེམས་པོ་སྐྱིད་སྟོན་ལས་སྟོན་ཚང་མ་ལ་བཀོལ་སྲོལ་འདུག། ཞིང་ལས་དང་འོལ་ང་སོགས་ལ་ངལ་ཏེ་ཆད་དེ་ཡོད་ན་ཆང་ཀོ་རེ་གང་ངི་ནང་ང་ཞིབ་ཙོབ་ཅིག་བཏབས་ཏེ་འདོན་སྐྱོག་གང་ལྟོ་ཞིག་འདོན་ན་ལྟོགས་སྐོམ་ངལ་ཆད་ཚང་མ་སེལ། ཀ་ས་ཨ་མ་བུ་མོ་ཉིས་ཀའི་དོན་ཛར་ཁྱོང་ཚུལ་ལས་དཔེ་མཚོན་ཞིག། ལས་མི་ཀུན་སྐྱིར་སྐོར་ཏེ་འདོན་ཐང་འདོན་ཚུལ་ཞིག། སངས་རྒྱས་རིན་པོ་ཆེ། སྐྱོབ་པ་བླ་མེད། དམ་ཆོས་རིན་པོ་ཆེ། སྨན་པ་བླ་མེད། དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ། ང་ཏི་ལ་དྭགས་སི་འདོན་ཐང་། ལ་དྭགས་སི་འདོན་ཐང་ནི་འཚོ་བཅུད་ཕུན་སུམ་ཚོགས་པ་དང་ཞིམ་མངར་ཕུན་སུམ་ཚོགས་པའི་འདོན་ཐང་ཞིག་ཨིན། རྒྱང་མཐོང་ཁང་ལས་བརྒྱུད་དེ་ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཅིག་ཡ་གུན། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་100ཅན་ཅིག་དང་ཨིན་ནོག། མདང་ཚུག་པ་ལ་དྭགས་སི་ནང་ང་ནད་པ་དགུ་ཀོ་བིད་19ནི་ནད་ཡམས་སི་བཞེས་ཏེ་གྲོངས་ཏེ་ནོག། སྲིད་བློན་ན་རེན་དར་མོ་དིས་དེ་རིང་རྒྱལ་ས་ནིའུ་ལྡི་ལི་ནང་ང་རཱཤ་ཊྲི་ཡ་སྭ་ཆ་ཏ་ཀེན་དྲའི་འགོ་འཛུགས་རྟེན་འབྲེལ་མཛད་དེ་ཅིག། གཙང་སྦྲའི་ལས་འགུལ་རྒྱ་གར་རི་ནང་ང་རྒྱ་ཆེན་མོའི་ལྡན་ནི་ཁ་ལག་ལེན་ནི་ཁ་ཁྱོང་ངིན་ཡོད་མཁན་པའི་ཁ་ཐད་པོ་སྔོན་བཅུག་ག་མཛད་ཏོག། དེ་རིང་རྒྱ་གར་རི་དོ་ལད་བེག་ཨོལ་ཌི་ཁ་རྒྱ་གར་དང་རྒྱ་ནག་གི་ཌི་བི་ཞ་ནལ་ཀོ་མན་ཌརས་གུན་ནི་ཚོགས་པ་ཚོགས་སིན་ཅིག་དང་ཨིན་ནོག། ཀ་ས་ད་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་མདང་དེ་རིང་ང་མང་ང་100ཅན་ཅིག་དང་ཨིན་ནོག། ཁམས་བདེ་ལས་ཁུངས་སི་ཕྱོགས་ནས་སྤེལ་ཏེ་ཡོད་མཁན་ནི་མདང་ངི་མི་ཌི་ཡ་བུ་ལེ་ཊིན་ནང་བཞིན་བསྡོམས་དག་ས་ཚུག་པ་ཀོ་བིད་ནད་ཡམས་སི་བཞེས་ཏེ་མི་ཟླ་དགུ་ལ་དྭགས་སི་ནང་ང་གྲོངས་ཏེ་ནོག། ནད་པ་ལྔ་ལེ་དང་ནད་པ་བཞི་ཀར་གིལ་ནས་གྲོངས་ཏེ་ནོག། དག་ས་ཚུག་པ་ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་པོ་ཟི་ཊིབ་ནད་པ་11614ངོ་རྟགས་སོང་མཁན་གུན་ནི་ཁྲོད་ནས་ནད་པ་1194ཡང་ན་བརྒྱ་ཐོག་ནས་74ཚད་དེ་ཁ་ནད་པ་གུན་རྒྱལ་ཏེ་ཁམས་བདེ་དྲངས་པོ་གྱུར་ཏེ་ནོག། དག་སའི་རིང་ལ་ནད་པ་27ལ་ཀོ་བིད་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལིན་ཅིག་དང་ཡོད་དེ་ནོག། ནད་པ་150ཧོམ་ཨའི་སོ་ལེ་ཤན། ནད་པ་104ཀོ་བིད་ཀེར་སེན་ཊར་དང་ནད་པ་127ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། མདང་ལ་དྭགས་ནས་སེམ་པལ་253PGIMER ཅན་དི་གར་ལ་བརྟག་དཔྱད་དེ་ཕིའ་བཀལ་ཏེ་ཡོད་ནོག། ཨིན་ན་དུས་ལ་དབུས་གཞུང་མངའ་སྡེ་གཞུང་སྲུལ་པའི་ཕྱོགས་ནས་ལ་དྭགས་སི་ནང་ང་ཀོ་བིད་ནད་ཡམས་རྒྱས་སིན་ཡོད་མཁན་པའི་ཁ་ས་ཐོག་བོར་ཅེས་དང་ནད་དེ་འགོག་ཐབས་སི་ཕིའ་ཆད་མེད་ལ་གནམ་གྲུ་ཐང་དང་ཅེག་པོསཊ་གུན་ནི་ཁ་སི་ཀྲི་ནིང་དང་སེ་ནི་ཊའི་ཟེ་ཤན་ནི་ལས་སིར་གུན་ཆད་མེད་ལ་ཧྲུལ་ལིན་ཅིག་དང་ཨིན་ནོག། ཡུལ་གང་པོའི་ནང་ང་དག་ས་ཚུག་པ་ཀོ་བིད་19ནི་ནད་པ་1427000ལྷག་ཙམ་རྒྱལ་ཏེ་ཨིན་ནོག། ནད་པ་རྒྱལ་མཁན་གུན་ནི་ཚད་བརྒྱ་ཐོག་ནས་68དང་བཅུ་ཟུར་གསུམ་གཉིས་ཚུག་པ་ལེབས་ཏེ་ཨིན་ནོག། སྲིད་གཞུང་གི་ཁམས་བདེ་དང་ནང་ཚང་ཕན་བདེ་ལྷན་ཁུངས་སི་ཐོ་ནང་བཞིན་བསྡོམས་བུད་མཁན་ནི་ཆུ་ཚོད་24འི་རིང་ལ་ཀོ་བིད་19ནི་ནད་པ་སོ་མ་61537་ངོ་རྟགས་སོང་སྟེ་ཨིན་ནོག། འི་བོའི་ལྡན་ནི་ཁ་ཡུལ་གང་པོའི་ནང་ང་ཀོ་བིད་19ནི་ནད་པའི་གྲངས་ཀ་2088612ཚུག་པ་ལེབས་ཏེ་ཨིན་ནོག། Indian Council of Medical Research ཅི་ཤད་ད་མཛད་མཁན་ནང་བཞིན་དག་ས་ཚུག་པ་ཡུལ་གང་པོའི་ནང་ང་ཀོ་བིད་19ནི་སེམ་པལ་ 233087174་གི་བརྟག་དཔྱད་སོང་སྟེ་ནོག། སྲིད་བློན་ན་རེན་དར་མོ་དིས་དེ་རིང་རྒྱལ་ས་ནིའུ་ལྡི་ལི་ནང་ང་རཱཤ་ཊྲི་ཡ་སྭ་ཆ་ཏ་ཀེན་དྲའི་འགོ་འཛུགས་རྟེན་འབྲེལ་མཛད་དེ་ཨིན་ནོག། འི་བོ་སྭ་ཆ་བྷ་རད་མི་ཤན་ནི་ནང་ལོགས་ཀ་རང་རང་ངི་ཉམས་མྱོང་ཀུན་ཉན་ཅེས་དང་བཤད་ཅེས་སི་གཙོ་གནད་ཞིག་གྱུར་ཏེ་ཨིན་ནོག། མེས་པོ་མ་ཧཱཏ་མ་གཱན་དྷིའི་ དད་གུས་ཞུ་ཅེས་སི་ཚུལ་ལ་སྲིད་བློན་ན་རེན་དར་མོ་དིས་ 2017ནི་ཨབ་རིལ་ལི་ཚེས་10འི་ཞག་ག་ཅམ་པ་རན་སཏ་ཡ་གྲ་ཧི་ལོ་སྟོན་བརྒྱ་པ་ཁེལ་དུས་མཛད་སྒོའི་སྐབས་རཱཤ་ཊྲི་ཡ་སྭ་ཆ་ཀེན་དྲ་རི་ཁྱབ་བསྒྲགས་མཛད་དེ་པིན། हाँ, बताइए। नमस्कार सर, मेरा नाम अनन्या सिंह है। मैं उत्तर प्रदेश से हूँ। मैं कक्षा 9वीं में पढ़ती हूँ। मुझे ये केंद्र सबसे अच्छा लगा इसलिए क्योंकि मुझे सबसे अच्छा हॉल 1 लगा, क्योंकि इसका जो थिएटर है वो 360 डिग्री घूमता है और इसमें जो हमें मूवी दिखाई गई, मुझे उससे सीखने को बहुत कुछ मिला और मज़ा भी बहुत आया। कोई भी यहाँ आएगा तो उसको जरूर एक नया अनुभव होगा, आपको भी अच्छा लगा। लेकिन मुझे खुशी हुई कि आपने टेक्नोलॉजी का कमाल भी देख लिया। अब आप बताइए, हाँ। जय हिंद सर, मेरा नाम पॉल काइलसांग है। कहाँ से हैं? सर, मैं मणिपुर से। मणिपुर से। 10वीं कक्षा का छात्र हूँ। मुझे वीडियो गेम्स खेलना बहुत पसंद है। अच्छा। इसलिए मुझे स्वच्छता गेम्स खेलने में सबसे ज़्यादा मज़ा आया। तो आप वैसे समय कितना लगा देते हैं वीडियो गेम में? समय, वीडियो गेम्स खेलने में मज़ा जो आता है, तो इसलिए घर के सब लोग नाराज हो जाते होंगे आपसे। हो जाते हैं कभी कभी। देखिए, आप मणिपुर से हैं और नॉर्थ ईस्ट, हम सबको बहुत कुछ सीखने जैसा है नॉर्थ ईस्ट से। साफ सफाई पर नॉर्थ ईस्ट में इतना बल दिया जाता है और एक प्रकार से वहाँ के व्यक्ति के जीवन में, समाज के जीवन में एक संस्कार है। और जब आप नॉर्थ ईस्ट से यहाँ आए हैं, वीडियो गेम्स के साथ आपने आनंद भी लिया, लेकिन उसमें कुछ न कुछ सीख भी है इन वीडियो गेम्स में। तो मैंने भी आज देखा, मेरे पास तो उतना समय नहीं होता है कि मैं खेलने के लिए बैठ जाऊं। बहुत धन्यवाद। འི་སྟིང་ནེ་སྲིད་བློན་ནི་ཞལ་འཛོམས་སྐྱོད་དེ་ཡོད་མཁན་སློབ་ཕྲུག་ཀུན་ལ་གསུང་བཤད་སལ་ལེན་ཅིག། སྭཆ་བྷ་རད་ཨ་བྷི་ཡན་ནི་བཞག་སྟེ་རྒྱ་གར་པ་ཁྲོམ་མི་ཚང་མའི་ནང་ང་རང་དང་རང་ངི་ཀ་ཡིད་ཆེས་མང་ང་རྒྱས་བཅུག་སྟེ་ཡིན་ནོག། བུ་མོ་ས་ཡ་མང་པོ་ཞིག་རང་རང་ངི་ཡོན་ཏན་ཀུན་མུ་མཐུད་དེ་མཛད་ཐུབ་སྟེ་ཡིན་ནོག། ངལ་བ་ཅན་སློབ་ཕྲུག་མང་པོ་ཞིག་ནད་མང་པོ་ཞིག་ནེ་སྐྱོབ་ཐུབ་སྟེ་ཡིན་ནོག་མོལ་ལ་མཛད། स्वच्छता में स्वराज का प्रतिबिंब देखते थे। वो स्वराज के स्वप्न की पूर्ति का एक मार्ग स्वच्छता को भी मानते थे। और मुझे संतोष है कि स्वच्छता के प्रति बापू के आग्रह को पूरी तरह समर्पित एक आधुनिक स्मारक का नाम अब राजघाट के साथ भी जुड़ रहा है। साथियों, राष्ट्रीय स्वच्छता केंद्र गांधी जी के स्वच्छाग्रह और उसके लिए समर्पित कोटि-कोटि भारतीयों के विराट संकल्प को एक जगह में समेटने का एक प्रयास है। थोड़ी देर पहले ལ་དྭགས་དབུས་གཞུང་མངའ་སྡེའི་རིའི་སེམས་ཅན་ལས་ཁུངས་སི་ཝར་ཌེན་ནི་ཕྱོགས་ནེ་སྤེལ་མཁན་ནི་གསར་པའི་ལས་ཀའི་ནང་བཞིན་མདང་དེ་རིང་ང་མཚོ་མོ་རི་རི་མཚོ་གུལ་མཚོ། མཚོ་དཀར་ཡ་ཡ་མཚོ་པེང་གོང་མཚོ་ཧན་ལེ་ཆུ་ཤུལ་དང་ཅུ་མོ་རི་ཞ་ཡོད་སའི་སྤང་ལྗོངས་གུན་ནི་ཀ་མི་མང་མང་པོ་ཞིག་དང་དམིགས་བསལ་ལི་གཞོན་སྐྱེས་གུན་གོལ་གོལ་དང་སེམས་ཡངས་སེ་ཕིའ་ལེབ་ཨིན་ཡོད་ཅེས་པའི་བཞག་སྟེ་ཡུལ་ལྗོངས་སི་ནང་ང་འདབ་ཆགས་གུན་ནི་སྐྱེད་འཕེལ་ལི་ཀ་གནོད་སྐྱོན་ཆེན་མོ་ཞིག་ལེབ་ཨིན་ཡོད་མཁན་པའི་བཞག་སྟེ་མི་མང་གུན་བྱང་ཐང་གོལ་ཌེ་ཟརཊ་ཝའིལཌ་ལའིཕ་སེན་ཅུ་རི་ཁོ་རེ་འི་གནས་ས་གུན་ནི་ཀ་དོན་མེད་ལ་སྐྱོད་མ་དགོས་མོལ་ཏེ་གསལ་པོ་མཛད་དེ་ཡོད་དེ་ནོག། གསར་པའི་ལས་ཀའི་ནང་བཞིན་འི་གནས་ས་གུན་བརྒྱུད་དེ་འགྲིམ་འགྲུལ་མཛད་མཁན་མི་མང་གུན་ནི་རིའི་སེམས་ཅན་དང་འདབ་ཆགས་གུན་ལ་ཟན་བཏང་མ་དགོས་མོལ་ཏེ་ཞུ་བ་ཕུལ་ཏེ་ཡོད་དེ་ནོག། ཡང་སུ་ཞིག་གི་འི་གུན་ནི་རྒྱབ་འགལ་ཅོ་ན་ཝའིལཌ་ལའིཕ་པྲོ་ཊེག་ཤན་ཨེཀཊ་1972སི་ནང་ལོགས་ཀ་ཁྲིམས་ནང་བཞིན་ལ་སེལ་སྲུལ་ཅེས་ཨིན་ཞུ་རུག། སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་མཆོག་གི་མདང་དེ་རིང་ང་ཀོ་བིཌ་དི་བཞག་སྟེ་ནད་ལུགས་བིངས་ཏེ་ཡོད་མཁན་པའི་གདོང་ལེན་ཅོ་ཅེས་ཡོན་ཏན་ནི་ཐབས་ཇུས་སོ་མ་གཞོན་ནུ་གུན་སློབ་སྔན་ནེ་ཐག་རིང་ང་འདུག་ཅེས་དང་ཡོན་ཏན་དང་མཉམ་པོ་གཞོན་སྐྱེས་གུན་ནི་སྤྱོད་བཟང་ངི་ཐོག་ག་ནང་ང་སྐྱར་ཏེ་སལ་ཅེས་སི་ ཁག་ཅན་ཨིན་ཁན་ནི་སྐོར་ལ་དེ་རིང་གླེ་རླུང་འཕྲིན་ཁང་དང་ཉམ་པོ་དམིགས་བསལ་ལི་ཞལ་འཛོམས་ཤིག་མཛད་དེ་ཨིན་པིན། འི་སྐོར་བོ་དེ་རིང་མཚན་ནེ་ཆུ་ཚོད་9་ནང་ཕེད་དེ་ཀ་གླེ་རླུང་འཕྲིན་ཁང་བརྒྱུད་དེ་གསན་ཐུབ་ཅེས་ཨིན་ནོག། ཏེ་ནེ་ཡོན་ཏན་ཅིག་ནམས་ཏེ་ང་རྒྱལ་ཅན་གྱུར་རད་ན་སྤྱོད་པ་ངན་པ་ཅན་གྱུར་རད་ན་ཏེ་ཡོན་ཏན་ནི་ཅང་མ་ཕན་ན་ནོག། ཁོ་རི་ཅན་དྲ་གང་ནོག་ཡ། ཁོ་རི་ཅན་དྲ་གང་ནོག། ཁོ་རང་ང་ཅིག་ཀུར་སི་ཐུར་མོ་ཐོབ་པ་འགྲོ། ཨིན་ནའང་ཕུག་ཐུག་པོ་ཞིག་སྐྱིད་པོ་ཡོང་མ་ནོག་ལེ། ཁོའང་ཚང་ན་ཉིད་ཡོང་མ་ནོག་ལེ། ཏེ་ཟུག་ངས་ང་ཡི་སང་ཉིད་མ་ལེབ་ཁན་མང་པོ་ལེབ་སྟེ། བླ་མ་མཁྱེན་པེ་ནེ་མང་པོ་ཡོད། ཁྲ་ཕྲུ་གུ་ཀ་བུ་མོ་ཉམ་པོ་ཡ་ཤ་ཡོད་པིན། ཏེ་ཉམ་པོ་ན་མ་ཅོས་པིན། ཀ་བུ་ཚ་ཉམ་པོ་བུ་མོ་ཞིག་གི་ནང་ཀ་བུ་ཚ་ཉམ་པོ་ཡ་ཤ་ཡོད་པིན། ན་མ་ཅོས་པིན། ཁོ་ཉམ་པོ་ང་ཏང་ཏེ་ཟུག་ཕྲུ་གུ་ལྡེ་མོ་རིག་འབྱོར། ཅང་ཟུ་མོ་མོ་ཅང་མེད་མ་ནེ་པེ་ནེ་ཁྲིག་ཀྲང་ཡོད། ཁང་པ་ཁྲིག་ཀྲང་སིག་སེ་ཡོད། ལས་ཡོད། ཕ་ལན་ཅིག་ཉོག་སྟན་ཅིག་ཡོད། སེམས་མ་མ་ནེ་སྐྱིད་པོ་མེད་ན་ཟེར་ཁན་མང་པོ་ཡོང་འདུག་ལེ། སོང་པ་སང་ང་ཏང་ཡང་སྐྱིད་པོ་ཙལ་ས་བོ་ནོར་འདུག་ཡ་ལེ། ཏེ་བོ་ལ་དྭགས་པ་གཅིག་པོ་མ་ནོག། མི་ཟེར་ཁན་ནི་གཤིས་ཀ་བོ་ཏེ་ཟུག་ཞིག་ཨིན་ཏེ་འདུག་ལེ། ཐུགས་བསམ་ཅིག་སལ་ན་ང་ཏི་དག་ས་མིག་པོ་ཁྱེར་ཏེ་ན་ཕི་ལོག་མི་ར། པགས་པ་ཕི་ལོག་དོ་ལེ། ན་ཁུ་མོ་བེང་གུན་ཕི་ལོག་ས་སེ་དོ། རང་བཞིན་ནེ་ང་ཏང་ཅིག་ཕི་ལོག་ས་ཁན། ཕི་ལོག་ག་ཙལ་ཁན་ཅིག་ཨིན་ཏེ་འདུག་ལེ། རང་བཞིན་ནེ། སོང་ང་། ནང་ཁུག་ག་ཙལ་ཁན། ཙལ་ཅེས་པོ་ནང་པ་ཞུ་ནོག་ལེ། ཧ་གོ། སོང་པ་སང་འི་སྐྱིད་པོ་བདེན་པའི་སྐྱིད་པོ་ནང་ཁུག་ཡོད་ཀྱག་ལེ། ཧ་གོ། བདེན་པའི་སྐྱིད་པོ་ང་ཏང་ནང་ཁུག་ཡོད་དེ་ནོག། ང་ཏང་ཧ་མ་གོ་ནོག་ལེ། ཏེ་ཀ་ཟུག་ཤེས་ནོག་ཞུ་ན་གསེར་ཞིག་གལ་ཏེ་ང་ཏང་རས་ཆད་པོ་ཞིག་ཉམ་པོ་བཏུམས་བཏང་ན་ཏེ་ནང་ཁུག་ཡོད་ཀྱག་ཏེ་མ་ན་ཨིན་ན་ཕི་ལོག་ནེ་མ་མཐོང་ནོག་ལེ། ཕི་ལོག་ནེ་ང་ཏང་ཅིག་ཧ་མ་གོ་ནའང་རས་ཨི་ཟུག་ང་ཏང་དག་ས་འི་མི་གཙང་བ་ཅན་ནི་མི་ལུས་ཉམ་པོ་བཀབ་སེ་ཡོད་ནའང་ང་ཏང་ཏེ་ནེ་སེམས་ཉིད་ཁོ་རི་ནང་ཁུག་ག་ཏེ་པད་ལ་ཅན་ནི་སྐྱིད་པོ་བདེན་པའི་སྐྱིད་པོ་དོན་དམ་པའི་ དེ་རིང་ཨིད་ཨི་ཀ་དིར་རི་ཞག་བཟང་དང་འབྲེལ་ཏེ་ཨན་ཇུ་མན་ཨི་མ་མི་ཡ་གླེ་ཊའུན་ནི་ཕྱོགས་ནེ་གླེ་ཁྲོམ་སི་ནང་ང་ལུགས་སྲོལ་ནང་བཞིན་ཏབ་རུ་ཀཱད་གུན་བགོས་ཏེ་སལ་ཏེ་ཨིན་ནོག། ཨིན་ན་དུས་ལ་འི་ཚོགས་པའི་ཕྱོགས་ནེ་ཀོ་བིཌ་19་ནི་སྨན་ཁང་གུན་ནི་ནང་ང་ནད་པ་གུན་ནི་ཕིའ་དོན་ཐང་ངི་གྲ་སྒྲིག་གང་མཛད་དེ་ཨིན་ནོག། ཨིན་ན་དུས་ལ་ཨན་ཇུ་མན་ཨི་མ་མི་ཡ་གླེ་ཊའུན་ནི་ཁྲི་པ་གུལ་ཛར་ཧུ་སེན་ནི་ཤད་ད་མཛད་ཁན་ནང་བཞིན་གལ་ཏེ་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་གནང་བ་ཐོབ་ན་ཏེ་ནེ་ཁོང་གུན་ནི་ཕྱོགས་ནེ་མོ་ཧ་རམ་མི་རིང་ལ་ཀོ་བིཌ་སྨན་ཁང་ངི་ལས་བྱེད་པ་གུན་ནི་ཕིའ་དོན་ཐང་ངི་གྲ་སྒྲིག་མཛད་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། ཇུ་ལེ། དེ་རིང་ང་ཞི་ལ་དྭགས་སྒང་པའི་ནང་ཨིད་ཨི་ག་དིར་ཧ་ཛ་རཏ་ཨ་ལི་ཏག་ནི་ཤི་ནི་ཞག་པོ་རྩི་ནི་ནོག་ལེ། ཏེ་ནེ་ཏེའི་སྐོར་ལ་དེ་རིང་ང་ཞ་ལོ་ནང་ཕང་ཤན་ང་ཞི་རྒྱལ་ལ་ཅོད་པིན་པ་མར་ཀོ་རོ་ནའི་ཇ་སྟེ་ཕང་ཤན་ཅོ་མ་ཡིན་ན་ཨིན་ནོག་ལེ། ཏེ་ནེ་ཧས་པའི་དསྟུར་ང་ཞི་ཏེ་ཨི་ཀ་ཏ་བ་རུ་ཀཱད་ཅིག་ཏང་ཚེ་སི་ཁྲིམས་ཤིང་ཅན་ཏེ་བོ་ཅག་མ་ཅག་ཞག་པོ་རྩིས་ཏེ་པབ་ལིག་ག་ཨི་ཀ་ཏ་བ་རུ་ཀཱད་ཨིན་ཏི་ཛམ་ཞིག་ཅོས་ཏེ་ཡོད་ལེ། ཏེ་ནེ་ཏེ་བོ་ཨི་ནེ་ཀ་ཕྲུ་གུ་ནི་ཌིས་ཊི་བིའུ་ཤན་ཅོ་ནོག་ལེ། ཏེ་ནེ་ཨི་བོ་ང་ཞི་གླེ་ཊའུན་ནི་ཨན་ཇུ་མན་ཨི་མ་མི་གླེ་ཊའུན་ནི་ཨིན་ཏི་ཛམ་ཅོས་ཏེ་ཏེ་ནེ་ང་ཞི་ཨ་ར་ཀིན་ནི་ཕྲུ་གུ་ནི་ཨི་ཀ་ཨིན་ཏི་ཛམ་ཅོས་ཏེ་ནོག་ལེ། ཏེ་ནེ་ང་ཞི་དག་ས་ཧོས་པི་ཊལ་ལི་ཇ་ག་ཅིག་ཉིས་ཤིག་ག་ཀོ་རོ་ན་པེ་ཤེནཊ་བོར་ཏེ་འདུག། ཏེ་བོ་ལ་ཏེ་ནེ་ཁར་ཇི་པྲོབ་ལེམ་འདུག་ཟེར་པ་ཏེ་བོ་ལ་ང་ཞི་ཇ་ག་ཅིག་ཉིས་ཤིག་ག་འདི་ཌིས་ཊི་བིའུཊ་ཅོས་པིན་ལེ། ང་ཞ་དག་ས་སྟིང་ནེ་མ་ནེ་ཨིན་ཕོར་མེ་ཤན་མི་ཐོབ་ཅེས་པའི་ཇ་སྟེ་མ་ཅིག་ག་ཅིག་ཅོ་མ་ཡིན་ལེ། ཨིན་ཤ་ལ་ང་ཞི་ད་མ་ཧ་རམ་ཁོ་རེ་ཞག་མ་12་སི་སྟིང་ནེ་མ་ཧ་རམ་ཤུ་རུ་ཆ་ཅེས་ཨིན་ནོག། ཏེ་ན་ང་ཞི་ཏ་བ་རུ་ཀཱད་ཏང་ཅན་ལེ་ད་ད་རུ་པབ་ལིག་ནི་ཨི་ཀ་ཇ་མ་ཅོ་ཉན་ཅེས་མ་སོང་ཏེ་བའི་ཇ་སྟེ་ང་ཞི་ཨིན་ཤ་ལ་ཧོས་པི་ཊལ་ལ་ཌི་ནར་ཅིག་ཡ་ལན་ཞིག་གོར་མེནཊ་ནི་པར་མི་ཤན་ཏང་ན་ང་ཞི་ཨིན་ཏི་ཛམ་ཅོ་ཅེས་སི་བསམ་པ་ཨིན་ཇུ། འབྲུག་གཞོན་ནུ་ལྷན་ཚོགས་ནུབ་ར་ཡན་ལག་གི་ཕྱོགས་ནེ་ལིབ་ཊུ་ལབ་ཨིན་ཊར་ནེ་ཤ་ནལ་དང་ཟུང་འབྲེལ་ལ་སྐྱབས་མགོན་རྒྱལ་དབང་འབྲུག་པ་རིན་པོ་ཆེ་མཆོག་གི་བཀའ་སློབ་ནང་བཞིན་ནུབ་ར་ཡུལ་ལྗོངས་སི་སྒམ་ཡུལ་སོ་སོའི་ནང་ང་གཙང་སྦྲའི་ལས་འགུལ་ཞིག་སྲུལ་ཏེ་ཨིན་པིན། འི་དུས་འབྲུག་གཞོན་ནུ་ལྷན་ཚོགས་སི་ཕྱོགས་ནེ་ཏེ་རྩེ་ཁ་ཁོར་ཡུག་སྲུང་སྐྱོབ་དང་འབྲེལ་ཏེ་ཧ་གོ་ཏང་ཅེས་སི་ལས་འགུལ་ཞིག་གང་སྲུལ་ཏེ་ཨིན་པིན། ཀ་ནང་ང་ཨུཏ་མ་རུ་སྐུ་རུ་སྐམ་པོག་གུ་བེད་ཁྱི་མི་དང་ལུང་སྟེ་དེ་མི་མང་ཀུན་ནེ་ཁག་ལེན་ཏེ་ཨིན་པིན། ད་ལོ་ཇུན་ནི་ཚེས་5འི་ཞག་ག་འཛམ་གླིང་སྤྱིའི་ལྡན་ནི་ཁོར་ཡུག་གི་ཞག་གི་སྐབས་ལ་སིར་ཊྲང་སི་པོར་ཊི་སྲུལ་ཁན་བོའི་ལྡན་ནི་ཁ་འབྲུག་གཞོན་ནུ་ལྷན་ཚོགས་སི་ཕྱོགས་ནེ་ཟ་བ་རི་ཚེས་5་རིམ་སེ་ནེ་ཅར་སི་ཌེ་ཚུལ་ལ་སྲི་ཅེས་སི་ཐག་བཅད་ལེན་ན་མཛད་དེ་ནོག། ཟུག་ཤེས་ས་ཅན་ན་ཞིང་གི་ཏང་ཅན་ན་པད་སྟ་རེ་བོར་ཆ་སུ་ཚང་མ་འགྲིག་པ་ཡིན་ཀྱང་། ད་སྟ་རེ་མང་པོ་སྟ་རེ་བོར་ན་ང་ཏང་ཨོལ་ཞིག་ཡོད་ན། ཨོལ་ལོ་ཆུ་ཤེས་སོང་ས་སྟོར་ཆ་ཡིན་ཚུགས། ས་ཀྱད་པའང་ང་ཏང་ས་ཧ་ས་རེ་ཡོད་ན་ཡ་ཅི་དོང་ཞིག་ཡོད་ན་སའང་སྐོར་ས་ཁྱེར་ཆ་ཡིན་ཚུགས། ཇུ་ལེ། ངའི་མིང་ཚེ་དབང་དངོས་གྲུབ་རྣམ་རྒྱལ། གཏེར་རྩེ་ནུབ་ར་ན་ཟེར་ཡིན་ལེ། དེ་ནས་དེ་རིང་ང་ཞ་གཏེར་རྩེ་ཡུལ་པ་ཧ་ལམ་གྲོང་པ་60་ཞིག་དེ་ནས་གྲོང་ན་ཙམ་ཡོད་དེ་ཀ་བིངས་ཏེ། དེ་ནས་གཙང་སྦྲའི་ལས་འགུལ་ཞིག་བཅོས་ཡིན། དེ་ནས་ཨི་གཙང་སྦྲའི་ལས་འགུལ་བོ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་སྐུ་མདུན་ནས་ བཀའ་ཕེབས་ཁན་ནི་ནང་བཞིན་དེ་ནེ་ང་ཞེ་ཨི་ཀ་གཙང་སྦྲ་ཅོ་ཨིན། དེ་ནེ་ཨིན་ན་ཙོགས་ལ་ང་ཞེ་སྟིང་མ་ལྡེ་ན་ཨིན་ན་ཞག་དེ་ནེ་ང་ཞེ་ཡང་ང་ཏང་གཙང་པོ་ཙོགས་ཡ་གྲོག་པོ་ཙོགས་ཡ་ལྷུང་རེ་ཇ་གེ་ཀ་ང་ཏང་ཁྱེར་ཅེས་ལས་འགུལ་ཨིན། དེ་ན་ཙོགས་ལ་ང་ཏང་དེ་སྟིང་མའི་ཀ་ང་ཞེ་ཡང་ལག་ཚུགས་བཙུགས་ཅེས་སི་དེ་ནེ་གྲ་སྒྲིག་ཅོ་ཅེས་ཨིན་ཞུ། དེ་ནེ་དེ་ན་ཙོགས་ལ་དེ་ནེ་ང་ཏང་རྟེན་རྙིང་པ་མཆོད་རྟེན་ཚང་མ་སྐུ་ག་རང་ཕུལ་ཅེས་ཨིན་ཚིར་ཚིར་ཚིར་ལ། ཀེ་ར་ལའི་ཀོ་ཟི་ཀོཌ་གནམ་གྲུ་ཐང་ངི་ཁ་མདང་ཕི་ཏོག་གནམ་གྲུའི་རྐྱེན་ངན་བྱུང་ཁན་བོའི་སྐོར་ལ་རྩད་གཅོད་བཏང་ཅེས་སི་ལས་སི་འགྲུལ་ལེན་ཞིག་བཏང་ཨིན་ནོག། གནམ་གྲུའི་རྐྱེན་ངན་ནི་ནང་ང་མི་ཟླ་18་གྲོངས་ཏེ་ཨིན་པིན། གཞན་ཡང་མི་ཟླ་160་ལྷག་ཙམ་གུན་ལ་རྨས་སྐྱོན་སོང་སྟེ་ཨིན་པིན། ཆར་པ་ཤུགས་ཆེན་བཏང་ཅེས་དང་གནམ་ལ་རྩོག་པོ་ཡོད་ཁན་གུན་འི་རྐྱེན་ངན་བིང་ཅེས་སི་རྒྱུ་མཚན་ཞིག་ཐེན་ཞིག་བཏང་ཨིན་ནོག། རྐྱེན་ངན་བྱུང་ཁན་ཨེར་ཨིན་ཌི་ཡའི་གནམ་གྲུ་བོ་ཝན་དེ་བྷ་རད་མི་ཤན་ནི་ནང་ལོགས་ཀ་བེས་པ་191་ཁུར་ཏེ་དུ་བའི་ནེ་ཀོ་ཟི་ཀོཌ་ལ་ལེབས་ཏེ་ཨིན་པིན། མདང་ཕི་ཏོག་གི་ཆུ་ཚོད་7:44གི་ཁ་གནམ་གྲུ་ཐང་ངི་ཁ་བབས་ས་ཅིག་རན་ཝེ་ཁ་ནེ་འདྲེད་དེ་འི་རྐྱེན་ངན་བོ་བྱུང་སྟེ་ནོག། སྲིད་འཛིན་རམ་ནཱཐ་ཀོ་བིན་དིས་དེ་རིང་རཱཤ་ཊ་པ་ཏི་བྷ་ཝན་ནི་ནང་ང་ཇམ་མུ་ཁ་ཆུལ་ལི་ལེཕ་ཊེ་ནེན་ཊ་གོ་ཝར་ནར་ཟུར་པ་ཇི་སི་མུར་མུ་ཀོན་ཊྲོ་ལར་ཨེན་ཌ་ཨོ་ཌི་ཊར་ཇེ་ནེ་རལ་ལི་གོ་སའི་ཕིའ་དབུ་མནའ་སྐལ་ལ་མཛད་དེ་ཨིན་ནོག། སྐུ་ཞབས་ཇི་སི་མུར་མུའི་ཇམ་མུ་ཁ་ཆུལ་ལི་ལེཕ་ཊེ་ནེན་ཊ་གོ་ཝར་ནར་རི་གོ་སའི་ཁ་ནེ་ཨིན་ན་བདུན་ཞག་གི་གོ་ཨ་དགོངས་ཤོག་སལ་ཏེ་ཨིན་པིན། ཁོང་ངི་སི་ཨེ་ཇི་གོ་སའི་ཕིའ་དབུ་མནའ་ནན་ཏུས་སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུ་དང་སྲིད་བློན་ན་རེན་དར་མོ་དི་གུན་ནང་བཞུགས་སུག་པིན། ཨིན་ན་གུན་དང་ཉམ་པོ་དེ་རིང་ངི་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ། मम्मी की छुटकी, डैडी की गुड़िया, पल में जो भर दे खुशियों से दुनिया। खट्टी मीठी बातें, मस्ती मुलाकातें, दिल में बसी सबके इस घर की बिटिया। हर घर के हर दिल में बसा अमूल ताज़ा, हमेशा फ्रेश। इस घर की बिटिया। ناظرین آداب، خبرن ہُنٛد بُلٹِنس چھُ عارف حسین قادری حٲضِر۔ گۄڈٕ خاص خاص خبرن پٮ۪ٹھ اکھ نظر۔ مُلکس اندر کورونا لاگدار بٮ۪مارن ہٕنٛدِ بلنُک شرح چھُ ہُرِتھ 68.32% سپُدمُت۔ جموں کشمیرس منٛز چھِ پٔتمٮ۪ن 24 گھنٹن دوران 451 بٮ۪مار شفایاب سپٕدمٕتۍ۔ تاجرن تہٕ ٹرانسپورٹرن خٲطرٕ یِیہِ جلدی اقتصٲدی پیکیجُک اعلان کرنہٕ، مشیر بصیر احمد خان۔ وادی منٛز یِیہِ سرحدس نکھٕ سیاحتی لحاظہٕ اہم جایہِ راونہٕ خٲطرٕ 600 کلومیٹر ہائی وے تعمیٖر کرنہٕ، چیف سیکرٹری۔ تہٕ وادی ہٕنٛدۍ ناماوار تعلیٖمی مٲہِر تہٕ سکالر پروفیسر آغا اشرف علی سُنٛد انتقال، کیٛاہ سیٲسی، سمٲجی کیو مذہبی تنظیٖمن ہُنٛد اظہار تعزیت۔ وۄنۍ خبرٕ تفصیٖل سان۔ مُلکس منٛز چھِ وُنیُس تام کورونا وائرس سۭتۍ مُتٲثِر 14,27,000 کھۄتہٕ زیادٕ بٮ۪مار صحت یاب سپٕدمٕتۍ۔ یِتھ پٲٹھۍ چھُ بٮ۪مارن ہٕنٛدِ صحت یاب سپدنُک شرح 68.32% تام ووتمُت۔ صحت تہٕ خاندٲنی بجٲیی ہٕنٛزِ وزارت مُطٲبِق چھِ پٔتمٮ۪ن 24 گھنٹن دوران مُلکس اندر کورونا وائرسٕکۍ 61,517 نٔوۍ معاملہٕ تہِ برٛونٛہہ کُن آمٕتۍ۔ یِتھ پٲٹھۍ چھِ مُلکس منٛز وُنیُس تام 20,88,612 نفر امہِ وائرس سۭتۍ مُتٲثِر سپٕدمٕتۍ، ییٚلہِ زن وُنکیٚس مُلکس اندر سرگرم کورونا معاملن ہُنٛد تعداد 6,91,088 چھُ۔ جموں کشمیرس منٛز چھےٚ کووِڈ-19 کٮ۪ن نوٮ۪ن مثبت معاملن منٛز ہُررٕچ نہج برابر جٲری۔ پٔتمٮ۪ن 24 گھنٹن دوران درٛاے یوٗ ٹی یَس منٛز 463 نٔوۍ معاملہٕ نٔنۍ، یِمو منٛزٕ 382ن ہُنٛد تعلق کٔشیٖرِ سۭتۍ، ییٚلہِ زن 81ن ہُنٛد تعلق جوٚمۍ صوٗبس سۭتۍ چھُ۔ اتھ دوران آے 451 کورونا لاگدار بٮ۪مار بلنہٕ پتہٕ ہسپتالو پٮ۪ٹھٕ رۄخصت کرنہٕ، یِمو منٛز چھُ 181ن ہُنٛد تعلق جوٚمۍ صوٗبس، ییٚلہِ زن 268ن ہُنٛد تعلق کٔشیٖرِ سۭتۍ چھُ۔ پٔتمٮ۪ن 24 گھنٹن دوران چھِ کشمیر ڈویژنس منٛز امہِ وائرسہٕ سۭتۍ مزید 10 نفر فوت سپٕدمٕتۍ۔ یِتھ پٲٹھۍ چھُ امہِ بٮ۪مارِ سۭتۍ جموں کشمیرس منٛز فوت سپدِمتٮ۪ن نفرن ہُنٛد تعداد 459 تام ووتمُت۔ صحت وزارت چھُ ریاستن تہٕ مرکز کٮ۪ن زیر انتظام علاقن ووٚنمُت زِ تِم کرنٲوِن کریانہٕ دُکانن پٮ۪ٹھ کٲم کرن والٮ۪ن، سبزی تہٕ دوٚیِم چیز کٕنن والٮ۪ن تہٕ ریڈٕ والٮ۪ن ہُنٛد کورونا ٹیسٹ۔ وزارت چھُ ووٚنمُت زِ یوٚدوَے زن یِمن ٹیسٹ آو نہٕ کرنہٕ، تیٚلہِ ہٮ۪کن یِہنٛدِ سۭتۍ بٔڑِس تعدادس منٛز لُکھ انفیکشنٕکۍ شکار سپدِتھ۔ ریاستن تہٕ مرکز کٮ۪ن زیر انتظام علاقن ہٕنٛدٮ۪ن سیکرٹریَن ہٕنٛدِ ناوٕ چھُ أکِس چِٹھِ منٛز صحت وزارت ہٕنٛدۍ سیکرٹری راجیش بھوشنن ایمبولینس ٹرانسپورٹ نظام شروع کرنہٕ کِس ضرورتس پٮ۪ٹھ زور دیُتمُت، یُس آکسیجن سہولت تہٕ فوری کاروٲیی متعلق نظامس سۭتۍ لیس آسہِ۔ تِمو ووٚن زِ زور دِتھ زِ ایمبولینس نہ دِنہٕ یِنہٕ کِس معاملس پٮ۪ٹھ گژھِ دۄہ دِشہِ بُنیٲز پٮ۪ٹھ نظر تھاونہٕ یِنۍ تہٕ شکایتُک گژھِ نہٕ کانٛہہ تہِ موقعہٕ باقٕے روزُن۔ خبرن ہُنٛد سلسلہٕ چھُ جٲری، گۄڈٕ یہِ وقفہٕ۔ چلیے پھر سے بچے بن جاتے ہیں۔ بچوں اور بچپن سے ہمیں بہت کچھ سیکھنا ہے۔ یاد ہے جب بچپن میں ہمیں کھانسی بخار ہو جاتا تھا، بدن دکھتا تھا تو ہم روتے ہوئے ماں کے پاس جاتے تھے اور انہیں اپنی تکلیف بتاتے تھے۔ ماں کچھ گھر کی دوائی جیسے کاڑھا ہو، ہلدی ہو، اس سے آرام دیتی تھی ہمیں۔ ضرورت پڑنے پر ڈاکٹر کے پاس لے جاتی تھی اور کچھ دنوں بعد ہم کھیلنے کودنے لگ جاتے تھے۔ آج کورونا کی اس لڑائی میں ہمیں پھر سے یہی کرنا ہے۔ اپنی تکلیف کو اپنوں کو بتانا ہے، راحت پانا ہے، علاج کرانا ہے، کھیلنا کودنا ہے، جیتنا ہے۔ اسی میں سب کی بھلائی ہے۔ دیکھیے، بیماری کوئی کلنک نہیں ہوتا ہے۔ پریوار تو آپ کا بھلا ہی چاہتا ہے نا۔ تو چلیے پھر سے بچے بن جاتے ہیں، اپنی تکلیف اپنوں کو بتاتے ہیں۔ کورونا سے ہمیں لڑنا ہے، ڈرنا نہیں ہے۔ بدل کر اپنا ویوہار، کریں کورونا پر وار۔ نیشنل ہیلتھ مشن جموں کشمیر دوارا جنہت میں جاری۔ خبرن منٛز چھُ بیٚیہِ تُہُنٛد خیر مقدم۔ جموں کشمیر انتظامیہ طرفہٕ لُکن سۭتۍ رٲبطہٕ پروگرام جٲری تھاوان کوٚر از ایل جی سٕنٛدۍ مشیر بصیر احمد خانن ورمُل ضلعہٕ کِس سوپور علاقُک دورٕ۔ دورس دوران کٔرۍ اکھ درجن کھۄتہٕ زیادٕ وفدو مشیر پننیو ترقیتی ضرورتو تہٕ مطالبو نِش زٲنیاب۔ اتھ موقعس پٮ۪ٹھ ٲسۍ ورمُل کِس ضلع ترقیتی کمشنر جی این اتوس سان دوٚیِم متعلقہ افسر تہِ موجود۔ سوپور چہِ فروٹ گروورز ایسوسیشنہِ ہٕنٛدۍ وفدن تھٲوۍ میوٕ منڈی منٛز بُنیٲدی ڈھانچس وُشجار دِنہٕ سان دوٚیِم